ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວເຈົ້າ. ມາເຮັດຫຍັງ ມາເຮັດຫຍັງວັນນີ້? ວັນນີ້ນະຄະ ຊື້ໄກ່ມາໜຶ່ງຕົວເນີເຈົ້າ. ວັນນີ້ແມ່ແອນຈະໜຶ້ງເນີເຈົ້າ ໜຶ້ງສະໝຸນໄພແຫມແລ້ວ. ເຮົາກໍຮືມືກົກຂອງເຮົາກົກກ່ອນເຈົ້າ. ອຸ້ຍ ແມ່ແອນຈະເອົາແຄ່ໄກ່ນະ ບໍ່ເອົາມືເດີ. ອັນສາລາກົກໄກ່ຂອງເຮົາກະ ໂອ້ຍ ບະລອດປອດແຈດ ປິ່ນໄປປິ່ນມາ ອົດເອົາເນີສູເນາະ. ເปิ้ນເກີຍກະເຊື່ອມເຫຼັກເນາະເນາະ. ເຮົາກະວານເปิ้ນມາກົກໄກ່ແບບນີ້ ກະດີລະສູ ທີ່ມັນໄດ້ກິນນະເຈົ້າທຸກຄົນ. ມາພໍກ່ອນວິທີການກົກຂອງເปิ้ນເຈົ້າ. ມັນກະໄດ້ອອກມາໜ້າຕາແບບນີ້ເປັນທີ່ຮຽບຮ້ອຍແລ້ວ. ໂອ້ ກະຈັດເໝາະນະສູ. ມາພໍເຄື່ອງກ່ອນເຈົ້າ ກໍຈະມີພິກແຫ້ງເຈົ້າ. ໜຶ່ງນີ້ແມ່ແອນກໍຈະໃສ່ບັກແຄນ ແກ່ນຫອມປ້ອມໄປຕວຍເນີ ເປັນເຄື່ອງແກງອ່ອມນະເຈົ້າ. ແຕ່ວ່າເພີ່ມແຄ່ຂະມິ້ນເຂົ້າມາເນາະ ຂ່າ ຕະໄຄເຈົ້າ ຫອມຂາວ ຫອມແດງ ຂະມິ້ນ ກະປິເຈົ້າ ໃບມະກູດເຈົ້າ. ແມ່ແອນຈະຕຳລວມກັນໄປເລີຍນະ. ປະ ວ່າແລ້ວເຮົາກໍໄປຕຳເຄື່ອງກັນເລີຍເຈົ້າ. ກ່ອນອື່ນກ່ອນແລກ ເຮົາກໍເອົາທຸກສິ່ງທຸກຢ່າງໃສ່ລວມກັນລົງໄປເລີຍ ຍົກເວັ້ນກະປິນະເຈົ້າ. ຍົກເວັ້ນກະປິ ແລ້ວກໍຫອມແດງ ແມ່ແອນຈະໃສ່ມະລຸນເນີ. ທຸກໆຢ່າງທີ່ມັນມີເຄື່ອງທີ່ມັນໃສ່ຫອມແດງ ແມ່ແອນຈະໃສ່ຫອມແດງຫຼັງກະປິເຈົ້າ. ເພາະວ່າຄວາມກະປິເນາະ ທີ່ວ່າມັນໜຶບໆນັ້ນນະ ເຮົາຕຳຫອມແດງໄປ ມັນຈະບໍ່ຄິວເຂົ້າແກ່ນຕາເນີເຈົ້າທຸກຄົນ. ແມ່ແອນກໍຈະຕຳເຄື່ອງແບບນີ້ລົງໄປກ່ອນເຈົ້າ. ໃບບັກຄົງບັກຄູດນີ້ກໍຕຳລວມກັນລົງໄປເລີຍເຈົ້າ. ມາຄ່ະ ເຮົາມາຕຳເຄື່ອງກັນເລີຍຄ່ະທຸກຄົນ. ອອກມາກໍຈະເປັນແບບນີ້ນະຄະ ໜ້າຕາເປັນແບບນີ້ ແລ້ວກໍໃສ່ກະປິຕຳໄປແຫມຮອບໜຶ່ງເນີເຈົ້າທຸກຄົນ. ຕຳໃຫ້ມັນລຽກ ໃຫ້ມັນເຂົ້າກັນລະຫວ່າງເຄື່ອງກັບກະປິເນາະ. ຫຼັງຈາກນັ້ນແລ້ວ ຫອມແດງເຈົ້າ ເປັນຂັ້ນຕອນສຸດທ້າຍທີ່ແມ່ແອນຈະໃສ່ ເພາະວ່າກະປິນັ້ນນະເຈົ້າ ນ້ຳຂອງກະປິ ນ້ຳຂອງເຄື່ອງໝູ່ນີ້ ມັນຈະໄດ້ດູດຊັບໄອຂອງຫອມແດງນະເຈົ້າ ຄວັນຄິວຂອງຫອມແດງເນາະ. ແລ້ວເຮົາກໍຄວັກໄປໃສ່ໃນໄກ່ທີ່ເຮົາກົກໄວ້ແບບຕະກີ້ນະເຈົ້າເນາະ. ແລ້ວເຮົາກໍເອົາມາສູນແບບນີ້ເຈົ້າທຸກຄົນ ສູນແບບນີ້ນະຄະ. ບໍ່ວ່າຈະເປັນເກືອ ບໍ່ວ່າຈະເປັນຊູລົດ ເຄື່ອງປຸງອີ່ຫຍັງ ໃສ່ລົງໄປເລີຍເນີເຈົ້າ ໃສ່ລົງໄປ. ໂອ້ຍ ມີໄຂ່ພວງດ້ວຍນະຄະ ໃສ່ລົງໄປກັບນ້ຳພິກ ແລ້ວກໍຄຸກເຂົ້າແບບນີ້ເລີຍເຈົ້າ. ແລ້ວກໍເອົາໄປໜຶ້ງເນີເຈົ້າທຸກຄົນ. ເໝາະຂະໜາດເຈົ້າ ໄກ່ໜຶ້ງສະໝຸນໄພນະເຈົ້າ. ແມ່ແອນຈະບໍ່ຍະເປັນຕົວນະ ເພາະວ່າມັນບໍ່ເຂົ້າເນາະ. ບາງຄົນເปิ้ນເອົາເຄື່ອງໄປຍັດຂີ້ປຸມ ແລ້ວກໍເອົາມາຕາໆໆ ຕັງນອກ ຈະໃດມັນກໍຕຶງບໍ່ເຂົ້າ ຈີນຕັງໃນມັນກໍຕຶງຈາງຢູ່ດີເຈົ້າທຸກຄົນ. ແລະແລ້ວເຮົາກໍເປີດໝໍ້ອອກມາ ເປີດໄຫອອກມາເຈົ້າ. ອຸ້ຍ ເໝາະຂະໜາດ ຫອມຂະມິ້ນຕະໄຄຂະໜາດເລີຍເຈົ້າທຸກຄົນ. ວ່າແລ້ວກໍ ໂອ້ໂຫ ສຸກແລ້ວ ມາເລີຍຄ່ະ ໜຶ້ງໄກ່ສະໝຸນໄພນະເຈົ້າ. ກົກເປັນຕິ່ນເປັນຕິ່ນຈະอี้ນະເຈົ້າ ມັນໜຶ້ງ ມັນກິນງ່າຍ ກິນສະດວກເນາະ. ແລ້ວປາຍມາປ້ອນນະເຈົ້າ ເຄື່ອງຂອງເຮົາມັນກະແຊກກະຊຶມເໝາະຂະໜາດເຈົ້າ. ນ້ຳຊຸບນີ້ກະເປັນຕ້ອງໝໍ້ໜຶ່ງຫັ້ນນະເຈົ້າ. ເຄື່ອງສະໝຸນໄພອີ່ຫຍັງຕ່າງໆ ມັນກະຢົດລົງໄປໃນຫັ້ນເຈົ້າ ເຄື່ອງປຸງເນາະ. ວ່າແລ້ວກະມາເດີ ເໝາະຂະໜາດເຈົ້າ. ຮີບນ້ຳຊຸບຮ້ອນໆ ໜຶ້ງໄກ່ເໝາະໆນະເຈົ້າທຸກຄົນ. ມາເຈົ້າ ມາເຈົ້າ. ໜ້າກິນຂະໜາດເລີຍເຈົ້າ ມາເດີ ເໝາະຂະໜາດ.